ဆိုင်ဆိုင်ဆိုင် ခေါ်ထားလေ မျက်ခုံး မျက်ခုံး အရမ်းထူတဲ့နေရာမှာ ခံစားပြီးတော့ ဒီဘက်ကျော်တော့ အလောင်းခေါ်မလား ကိုစိုးနိုင် ကိုစိုးနိုင် ဒီဘက်နဲ့ ဟိုဘက်နဲ့ကပါ ဒီဘက်နဲ့ အဲ့ဘက်နဲ့လည်း နှုတ် အလွေ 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 ညာဘက်က အေးနေရမယ် ဒါအမိုက်ထဲ စည်ပင်သာယာနေကြတယ်လို့ အဲ့လိုတော့ စည်ပင်သာယာနေကြတယ် 来吼，来来运动呀。